4,000 ປາກແລ້ວ ເຮົາຕ້ອງໃສ່ເນາະ ຊື້ແມສມາແລ້ວ ຕ້ອງໃສ່ ອະໄລ ທຳໄມເທີຊອບສະລິບ ສະລິບຈັງ. ມື້ນີ້ເຮົາກໍມາເລາະຕະຫຼາດ ຕະຫຼາດນັດເຂດກິວກະຈຳ ສາວ ຄົນກໍຊິຫຼາຍເນາະ ເພາະວ່າເປັນມື້ເປີດເທີມໃໝ່ ມາຊື້ເຄື່ອງໃຫ້ລູກໃຫ້ຫຼານ ຊື້ກະເປົາ ຊື້ປຶ້ມເດ້. ອັນຍ່າງມາຢູ່ທ້າຍເນາະ ຕະຫຼາດກໍຈະຢູ່ ຕັ້ງຢູ່ລຸ່ມ. ມື້ນີ້ເຮົາບໍ່ໄດ້ເອົາສາຍກະເປົາມາ ມັນກໍເລີຍບໍ່ໄດ້ຍິນປານໃດ. ເຮີ້ຍ ຢາກໄດ້ເກີບ. ຕະຫຼາດນັດສະເພາະວັນທີ ເດືອນ 1. ເອົາແມ່ ມາເລືອກເຄື່ອງ ຜູ້ສາວມາເລືອກເຄື່ອງ. ຫຼາຍຂະໜາດ. ເຄື່ອງງາມຢູ່ມັນ 150,000. ອັນສະເພາະຕະຫຼາດນັດກະເດືອນໜຶ່ງກະຍັງມີສອງມື້ ວັນທີ 5 ກັບວັນທີ 27 ເນາະ ຕະຫຼາດນັດກຸ່ມກິວກະຈຳເຮົາ. ມື້ນີ້ເຮົາກະມາເລາະ ມາຊື້ເຄື່ອງນັກຮຽນເຂົ້າໂຮງຮຽນ ເຂົ້າ ມ.7 ຕື່ມປີໜຶ່ງ. ໂອ້ ໝົດແລ້ວ ໂອ້ ອັກກະໝູເນາະ ໄມ່ມີເງິນ ຄືແບບບໍ່ມີເງິນນະ. ນີ້ຕາມມາພາເພິ່ນມາຊື້ເຄື່ອງແທ້ ຈັກຊຸດເລີຍ. ແຕ່ລາວໄມ່ມີສັກກະຊຸດດຽວ ລາວໄມ່ຊື້ ລາວຢາກໄດ້ແຕ່ລາວໄມ່ມີຕັງ. ງາມຢູ່ ບໍ່ມີເງິນ ບໍ່ມີກະໝູ ໄປ. ຄອບເວີແຫຼະ ນີ້ຄອບເວີ. ຊອບ ຊື້ໝອນບໍ່ ໝອນບໍ່ນີ້. ຫາບ່າວເອງ. ຕະຫຼາດສົດ ຕະຫຼາດໃໝ່. ແມ່ອອນບໍ່ມານະ. ຊື້ອັນຫວານມາກິນ. ທາງໄປກະແຄບໆເດີ ລົດຂາຍມີໄປບໍ່ໄດ້. ສາມຄັນ ຕິດຢູ່ນີ້ໄປບໍ່ໄດ້. ຫອມເຂົ້າໄປ. ນີ້ແບບເຂົາຕັ້ງຕະຫຼາດແຄມທາງ ມັນບໍ່ມີເດີລົດ. ໄປບໍ່ໄດ້ ລົດໄປບໍ່ໄດ້. ລົດເນີ້ຍ ຊັອບປິງ ໂອ້ຍ ໂອ້ຍ ນ້ອງລາວຊັອບເກັ່ງມາກ ຕັງເຍີະ. ຊອກເບີ S S ນີ້ ນີ້ M ໂອ້ XL. ໂດດແຫຼະ ມັນໂດດເຫຼືອເກີນເທີ ເຄື່ອງເຕັມມື ພໍດີນະ. ຊື້ຜ້າປາກແລ້ວ ເຮົາຕ້ອງໃສ່ເນາະ ຊື້ແມສມາແລ້ວ ຕ້ອງໃສ່ ອະໄລ? ທຳໄມເທີຊອບສະລິບ ສະລິບຈັງ? ເອີ ນີ້ແຫຼະ ໂອເຄ. ສາວນີ້ເລືອກເຄື່ອງໄດ້ເນາະ ໂອ້ຍ ຫາໄທເອີ. ປະມານຈັກໂມງ? 8 ໂມງປາຍ. ວ້າວ ລົດ ລົດ ໂຟກັສ ບໍ່ ໂຟກັສແມ່ຄ້າ. ແມ່ຄ້າງາມເດ້. ເອີ ນີ້ໆໆໆ ເຫັນແລ້ວ ງາມ ເອົາເບີ ທັກທາຍເພື່ອນເກົ່າ. ຮະ? ແຈ່ວອັນດາມັນ ກຸນແຈ. ກຸນແຈພາຍ ເມື່ອວ່າຫຼາຍຢູ່ເດ. ເອີ ກະຫຼາຍ ເອີ ຢ່າລອງດິ ເອົາມາຊະ ເອົາມາ ຢາກໄດ້ເກີບ ຊື້ໄດ້ແມ່ ໃຈດີ ລາຄາບໍ່ແພງ ຖາມແມ່ ໂອ້ ມາອີກລະຄາ. ກະເປົາໜ້າຮັກ ຫຼຽນ ນີ້ ະລິບສີຂາວນີ້ໄໝ? ເອົາ ຊື້ພັດບັງ ໃຜຕ້ອງການຊື້ສະລິບຄູ່ໃຫ້ໜ່ອຍໄດ້ໄໝ? ເຕີ ພາສາໄທຄູ່ ຊ່ວງໂຄວິດ ຊື້ພັດປາກກ່ອນ ຂອງເທົ່າໃດນະ? ນີ້ ນີ້ 10 ອັນ 18,000 ອັນ 18,000 ອັນໜຶ່ງ 2,000 ເອົາແຕ່ອັນນີ້ ເອົາແຕ່ອັນດຽວ ຈ່າຍ 2,000 ນີ້ກັບກ່ອນ ກັບມາລົດ. ໂຮງຮຽນເຮົາ ນີ້ ເບິ່ງໝົດແນ່ຊີວິດນະ ເບິ່ງໝົດແນ່ຊີວິດ ມັກແທ້ເຄື່ອງນີ້ ເບິ່ງສະລິບ ນຳບ້ານອີກ ຕ່າງກັນຂະໜາດ ມາທ່ຽວທີ່ໂຮງຮຽນໄປເລີຍ ແຕງງຸ່ນກັບລຳໄຍ ແຕ່ເທີ ເອົາແຕ່ເຄື່ອງເດີເຈົ້າເດີ. ໄປຈົດຊື່ໄປ ໜຶ່ງສົ່ງ ເຂົ້າ ມ.7 ຕື່ມປີໜຶ່ງບໍ່ເປັນຫຍັງ. ເອີຍ ຢາກເຂົ້າໂຮງຮຽນເດ້.